ຂົ້າມາ. ສະບາຍດີເນາະ ອັນນີ້ມື້ນີ້ກໍເຮັດກະດານນອກເນາະ ວ່າກັນຈັ່ງຊັ້ນຊະ. ວິທີເຮັດກະດານນອກໆ ມັນບໍ່ມີຫຍັງຍາກເນາະ ປອກຊ້ຳປອກກ້ວຍເນາະ. ຂັ້ນຕອນເນາະ ສ້າງຕຽງ ຂຶ້ນກັບເທັກນິກວ່າເຮົາເວລາເຮັດຫຼັງຄາແລ້ວເຮົາຊິຈົ່ງໄວ້ເທົ່າໃດເທົ່າໃດເນາະ. ນີ້ເດີເນາະ ຜົນງານເພິ່ນພີ່ນ້ອງເອີຍ ຈະເປັນມຸມດ້ານໜ້າເນາະ. ເພິ່ນໃສ່ໄປແລ້ວເນາະ. ແລ້ວ ຖ່າຍລົງອີກໜ້ອຍໜຶ່ງເນາະ ມັນທັນແລ້ວເນາະ ມັນຈະບໍ່ ດ້ານນີ້ຈະເປັນທ່ານໃສ່ໄປແລ້ວເນາະ ນີ້ເນາະ ເປັນສອງຈັງຫວະເນາະພີ່ນ້ອງເນາະ. ອັນນີ້ກຳລັງໃສ່ເນາະ ພົບກັບສ້າງຕຽງເລີຍພີ່ນ້ອງເອີຍມື້ນີ້. ຂັ້ນຕອນການໃສ່ພີ່ນ້ອງເອີຍ ສ້າງຕຽງເນາະ ເພດານລອບນອກ ນີ້ພີ່ນ້ອງເນາະ ດ້ານໃສ່ມາແລ້ວເນາະ ເຮົາຈະໄດ້ທາສີມອບໄປນຳເລີຍພີ່ນ້ອງເອີຍ. ອັນນີ້ກໍເປັນໄມ້ມອບເນາະ ໄມ້ມອບຢາງ. ຂັ້ນຕອນການໃສ່ພີ່ນ້ອງ. ແມ່ນຢູ່ແລ້ວ ແລ້ວກໍທາສີເລີຍ ມີມອບເລີຍ ມີຫຍັງຍາກເນາະ ບໍ່ໄດ້ໂປ້ອີກ ແຜ່ນເຮົາໃສ່ເປັນແຜ່ນສະມາດ ຈະເປັນໄມ້ມອບພີ່ນ້ອງ ຫຼັງຄາຈະເປັນສະແນັບບລັອກເນາະພີ່ນ້ອງເນາະ. ນີ້ເນາະພີ່ນ້ອງເອີຍ ສ້າງຕຽງເຮົາເນາະ. ວິທີການໃສ່ເນາະພີ່ນ້ອງເນາະ ລະບົບນີ້ເລີຍເພິ່ນວ່າພີ່ນ້ອງເອີຍ. ເຈົ້າຂອງບ້ານພີ່ນ້ອງເນາະ ດ້ານລຸ່ມຄວາມສູງກໍສົມຄວນພີ່ນ້ອງ ຕັ້ງແຕ່ຫຼັກລ້ານທາງຂຶ້ນເນາະ ປານຂ້າງບັ້ງໄຟລ້ານພີ່ນ້ອງເອີຍ. ນີ້ເນາະ. ອັນນີ້ກໍຊິເປັນຊ່ວງພັກທ່ຽງພີ່ນ້ອງເອີຍເນາະ. ອັນນັ້ນເນາະ ສ້າງຕຽງ ແຕ່ວ່າ ສະບາຍ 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 ສະບາຍເນາະ. ອັນນີ້ກໍເປັນວິທີການໃສ່ເນາະ ສີລາຈະໃສ່ແຕ່ 3 ເຊັນພີ່ນ້ອງ ເພາະວ່າໄລຍະມັນຈະບໍ່ເຖິງແມັດ 20 ເນາະ ຄືປະມານ 80 ເຊັນພີ່ນ້ອງ ວ່າກັນຈັ່ງຊັ້ນຊະ. ເອົາ ມາຮອດນີ້ກໍຊິບໍ່ຫຍັງຫຼາຍພີ່ນ້ອງ ຕິດຕາມຄລິບຕໍ່ໄປເນາະ. ຊ່ວງນີ້ກໍເປັນຊ່ວງພັກທ່ຽງວ່າຊັ້ນຊະ ບໍ່ສ້າງຕຽງ. ເອົາເນາະ ເອົານີ້ປານໃດເນາະ ຄລິບໜ້າເນາະ.